မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစꩻ ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏမင်္ဂလာဒျာႏသွူဩ။ နေင်ႏ 1385 ဗာႏ ဒဲန်ရုတ်ꩻလာလောင်း 7 နီꩻ၊ ခရစ်နေင်ႏ 2023 ဗာႏ မေလာ 10 နီꩻ မွူးနီꩻဗုဒ္ဓဟူး မွူးဟာခို ငိမ်ခွါရျူႏခိန်ႏ အဝ်ႏခမ်းသားငဝ်း သေသင်သတင်ꩻ တလီလောင်းခရပ်ရဲဉ်ႏကို အီႏဒေါ့ꩻနယ်ယင်း ခမ်းသားငဝ်းကလꩻလွဉ်ဒါ ပအိုဝ်ႏဒေသသတင်ꩻတွမ်ႏ ခမ်းကိုခမ်းထန်သတင်ꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါသတင်ꩻထူꩻဖုံႏနဝ်ꩻ နမ်းအောထျꩻ အာဆီယံ သံတမန်ကာရဲဉ်ႏ ခံႏဗာႏတွိုက်ꩻခꩻယို PLO အနေႏ မာꩻခရာႏတအဝ်ႏတဝ်းအကျောင်ꩻ တာဝန်အဝ်ႏသားဒေါ့ꩻသတင်ꩻ၊ ခမ်းတန်တလီမာꩻသန်ထာꩻတဲင် သဲင်ခဝ်ကို စွဲးကမ်းကိုဖေႏနာႏရေꩻရုမ်ꩻတွမ်ႏ လမ်းပါႏဖုံႏ ကုဲင်ပလင်ထိုꩻဗာႏသတင်ꩻ၊ ကွပ်တျာႏဆေႏတဲင် လိုꩻခိုတဖြာꩻလꩻလွေꩻထာꩻဆာထွူ ဖိုးဖုံႏသီထိုꩻဗာႏသတင်ꩻ၊ ကျောက်ကူထျꩻ စဲ့ꩻဖြဝ်ꩻအစွိုꩻဖုံႏကထွာဒါ RCSS တွမ်ႏ SSPP စဲ့ꩻရေꩻအဝ်ႏခြေင်းလွေꩻဝင်ꩻထွူ အဝ်ႏဟွိုန်လွေꩻပါ တနတ်တန်ငဝ်းသတင်ꩻတွမ်ႏ သဝင်စာခရာသတင်ꩻအလင်ဖုံႏနဝ်ꩻသွူ။ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတသင်ဗာႏ ပိုခွိုနီနာꩻအတာႏ ဗွေႏဖေႏမဲ့ ဗွေႏဖေႏနာꩻနီတာႏ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတက်ဗာႏ ပိုဖွာနီနာꩻအတာႏ။ ကွပ်တျာႏဆေႏမုꩻတဲင် လိုꩻခိုတဖြာꩻလꩻအဆာတွမ်ႏ ဖိုးနီဗာႏသီထိုꩻဗာႏသတင်ꩻ။ ဖြဝ်ꩻခမ်းနယ်ႏအခဝ်နဝ် ရွာငံဟဲ့ꩻရေငန်နယ်ကို ကွေးပြတ်ဒုံကအဝ်ႏအုံဒါ လိုꩻခိုတဖြာꩻယို မေလာ 4 နီꩻ မွူးဟာလင် 4 နာရီႏအခိန်ႏနဝ်ꩻ တွမ်ႏဖိုးလောတဲင် အဝ်ႏခြံသဲင်အခိန်ႏ ခံႏဗာႏတျာႏဆေႏမုꩻတဲင်တွော့ꩻ လꩻလွေꩻဗာႏအဆာထွူ ကဝါအီဒါ ကထွို့အီဒါလော ဖိုးနီဗာႏနဝ်ꩻလဲ့ သီထိုꩻဗာႏစွဉ်အကျောင်ꩻ သေထွာဗာႏနဝ်ꩻသွူ။ ကခံႏဗာႏတျာႏဆေႏသား ကဝါလွဉ်ဒါ ဖိုးလောလိုꩻခိုတဖြာꩻနဝ်ꩻ ကတူႏခီဖုံႏ စူထွေဖဲ့ပလင်ဖုံႏ ငင်းအုံဖုံႏအပါ လꩻလွေꩻဗာႏအဆာထွူ ယိုခါ အဝ်ႏလိုမ်ꩻလꩻကုယာလွေꩻနမ်း ပင်တရားဝေင်ꩻ ခမ်းသားတသီးယုံကိုနဝ်ꩻသွူ။ မေလာ 4 နီꩻအနီꩻနဝ်ꩻနဝ်ꩻ မွူးဟာလင် 4 နာရီႏအခိန်ႏရပ် ခမ်းတဲ့လော့တန် ခမ်းခြွိုင်တျာႏဆေႏပါထာꩻတွော့ꩻ ဝေဝါသဲင်လောခိန်ႏ ထွာလွေꩻဗာႏနုဲင်းယိုတဲ့ ဒေသခမ်းသားတဖြာꩻ ဒေါ့ꩻနယ်လွဉ်နုဲင်းနဝ်ꩻသွူ။ နဝ်ꩻလွုမ်ꩻတကာႏတဝ်း တောင်ႏကီꩻဝေင်ꩻနယ်ႏ နောင်ကာတန်ဒေသကို ကွပ်ခမ်းတန်တလီသန်တျာႏဆေႏထာꩻဖုံႏတဲင် ဖိုး 15 ဗာႏဖုံႏယိုတဲ့ သီထိုꩻဗာႏအကျောင်ꩻ သေထွာဗာႏနဝ်ꩻသွူ။ ထွာစဲဉ်ႏနဝ်ꩻ မေလာ 8 နီꩻ မကြာနီꩻ မွူးဟာလင် 5 နာရီႏအခိန်ႏ ဖိုးဖုံႏအဝ်ႏတခြာကို အီနွို့သဲင်ဒုံအခိန်ႏ ခံႏဗာႏတျာႏဆေႏအကျောင်ꩻ သေထွာဗာႏနဝ်ꩻသွူ။ ကထွူထိုလဲဉ်းဒါ လာကရီး ဧပြီလာ 22 နီꩻနဝ်ꩻလဲ့ မကွေးတွိုင် မကွေးဝေင်ꩻနယ်ႏ သူကောက်သန်းဒုံဆꩻထင်ꩻဖဲ့ကို တဖာပိုဝင်ꩻနီနဝ်ꩻ လွေꩻတီဖိုးအခိန်ႏ ကွပ်တျာႏဆေႏမုꩻတဲင်တွော့ꩻ တဖာပိုနီဖြာꩻလွုမ်ꩻယို သီထိုꩻဗာႏဖိုအကျောင်ꩻ သေထွာဗာႏနုဲင်းနဝ်ꩻသွူ။ ခမ်းတန်တလီမာꩻသန်ထာꩻတဲင် သဲင်ခဝ်ကို စွဲးကမ်းကိုဖေႏနာႏရေꩻတာႏရုမ်ꩻတွမ်ႏ လမ်းပါႏဖုံႏ ကုဲင်ပလင်ထိုꩻဗာႏသတင်ꩻ။ ခမ်းတန်တလီသန်ထာꩻတဲင် ပအိုဝ်ႏနမ်းပဲင်အိုပ်ချုတ်ခွင်ꩻလꩻဒေသ သီသဲင်ဝေင်ꩻနယ်ႏ ဒုံယမ်နယ်သဲင်ခဝ်အကို ကွပ်တလီသန်တဲင် စွဲးကမ်းကိုဖေႏနာႏရေꩻတာႏရုမ်ꩻတွမ်ႏ လမ်းပါႏဖုံႏ ကုဲင်ပလင်ထိုꩻဗာႏအကျောင်ꩻ သေထွာဗာႏနဝ်ꩻသွူ။ မေလာ 8 နီꩻ မွူးပင်လင် 3 နာရီႏရပ်ခိန်ႏ သဲင်ခဝ်ကို တလီမာꩻသန်ထာꩻတဲင် သဲင်မွူးတန်အော့ထွူ စွဲးကမ်းကိုဖေႏ နာႏရေꩻရုမ်ꩻ တဖုံႏအုတ်တွမ်ႏ တခါပသီဖုံႏ ကုဲင်ပလင်ထိုꩻဗာႏထွူ ရပ်ကွက်ကို လမ်းနီဗာႏနဝ်ꩻလဲ့ ကုဲင်ပလင်ထိုꩻဗာႏအကျောင်ꩻ သေထွာဗာႏနဝ်ꩻသွူ။ သဲင်ခဝ်ဖဲ့နဝ်ꩻ စံကာဖဲ့နဝ်ꩻလဲ့ ကွပ်တလီသန်ထာꩻတဲင် လမ်းငင်း 26 ဗာႏနဝ်ꩻလဲ့ ကုဲင်ပလင်ထိုꩻဗာႏနဝ်ꩻသွူ။ ဖြဝ်ꩻခမ်းခဝ်နဝ် တောင်ႏကီꩻဝေင်ꩻနယ်ႏ ဖရာꩻကကူထျꩻကအဝ်ႏဒါ ခြုံမွူးနဝ်ꩻလဲ့ မေလာ 6 နီꩻခိန်ႏ တလီမာꩻသန်ထာꩻတဲင် အော့လူလွေꩻကားတဆိုင်အလောင်းအကျောင်ꩻ သေထွာဗာႏနဝ်ꩻသွူ။ မန်းခမ်းကို မိဉ်ႏတွိုႏ မေလာ 13 နီꩻတွမ်ႏ 14 နီꩻအခိန်ႏ မိုချာဆိုင်ကလုန်းမုန်တိုင်း ခမ်းတလီအီသန်ထာꩻတဲင် တနာရီႏနဝ်ꩻ လွေꩻနွောင်ꩻ မဲင် 100 လွိုအကျောင်ꩻ ခမ်းတလီဝသဌာနနဝ်ꩻ အဝ်ႏဖေႏသေခါꩻနုဲင်းနဝ်ꩻသွူ။ ဗွိုန်ပီနုဲင်းဟန်နေင်ယို 2008 နေင်ႏ မေလာခိန်ႏနဝ်ꩻ နာဂစ်မုန်တိုင်း ခမ်းတလီသန်ဖိုဗာႏထာꩻ တနာရီႏနဝ်ꩻ မဲင် 120 တဲင် လိုꩻသီလွေꩻဗာႏ 1 သိန်း လွိုနဝ်ꩻသွူ။ ဟန်နေင် မေလာကိုယိုနဝ်ꩻလဲ့ အခိန်ႏတရေꩻတဝ်း ခမ်းတလီသန်လွဉ်ဒါတဲင် ခမ်းသားဖုံႏအနေႏ လိုႏအွဉ်ႏသတိလွေꩻဝင်ꩻတွမ်ႏ လိုႏပွိုင်ဆင်သေခါꩻ ရဲးကမ်းလွေꩻတလီတမ်ႏဖုံႏအတာႏ ခမ်းတလီဝသပညာသျင်ဖုံႏနဝ်ꩻ အဝ်ႏဖေႏသတိလွေꩻနုဲင်းနဝ်ꩻအကျောင်ꩻ သေထွာဗာႏနဝ်ꩻသွူ။ နမ်းအောဒုံထျꩻ အာဆီယံ သံတမန်ကာရဲဉ်ႏ ခံႏဗာႏတွိုက်ꩻခꩻမုꩻယို PNLO အနေႏ မာꩻခရာႏတအဝ်ႏတဝ်းအကျောင်ꩻ တာဝန်အဝ်ႏသားဒေါ့ꩻလွဉ်သတင်ꩻ။ ဖြဝ်ꩻခမ်းနယ်ႏအခဝ်နဝ် သီသဲင်ဝေင်ꩻနယ်ႏ နမ်းအောဒုံအထျꩻ ကထွူထိုလဲဉ်းဒါ မေလာ 7 နီꩻနဝ်ꩻ အာဆီယံ လိုꩻချင်ꩻစာနာမုꩻကူညီဖေႏရေꩻဆဲင်ႏရာꩻ ထူႏခရီးရေꩻစင်တာအစွိုꩻကာရဲဉ်ႏ ကခံႏဗာႏတွိုက်ꩻခꩻမုꩻအလောင်းယို PNLO အနေႏ မာꩻခရာႏအကျောင်ꩻ တအဝ်ႏတဝ်းအကျောင်ꩻ တာဝန်အဝ်ႏသားဒေါ့ꩻနယ်ချာလꩻ သေထွာဗာႏနဝ်ꩻသွူ။ အာဆီယံ လိုꩻတန်သီးတဖူꩻစဲဉ်တလီလွုမ်ꩻယို PNLO အနေႏနဝ်ꩻတဲ့ ဧပရယ်လာ အီႏလိုꩻခိန်ႏနဝ်ꩻကာ အဝ်ႏပွိုင်ဆင်သေခါဖေႏထွူ ကာꩻဖုံႏအကိုနဝ်ꩻလဲ့ PNLO တာႏဝွန်ႏအဝ်ႏသားဖုံႏ အဝ်ႏထွုံးပါလွဉ်အကျောင်ꩻ သေထွာဗာႏနဝ်ꩻသွူ။ အနီꩻနဝ်ꩻနဝ်ꩻ ကာꩻလောင်း နီသွဉ်းသီး လိုꩻတန်ဖုံႏတဲ့ အဝ်ႏပါ RCM ကအီႏလွဉ်ဒါႏ အနီꩻနဝ်ꩻလဲ့ အွိုးသီးသဲင်ကိုကာ နီသွဉ်းသီး ဒုဥက္ကဋ္ဌဖုံႏ ဗဟိုကော်မတီလိုꩻတန်ဖုံႏ အဝ်ႏပွေးကျိုးချုံးနေက RCM တဖူႏစဲဉ်ယိုတလီးလုမ်းနဝ်ꩻ နီသွဉ်းသီးတဲ့ အဝ်ႏနွို့ပါစီႏစဲဉ်ငီရောင်းနဝ်ꩻမး နီသွဉ်းသီး အီႏယားကိုက်ချာဗာႏအကျောင်ꩻတရာꩻတဝ်းတဝ်းတဲ့ PNLO တာႏဝွန်ႏအဝ်ႏသားပိုးတန်တဖြာꩻ ဒေါ့ꩻနယ်လွဉ်နေနဝ်ꩻသွူ။ ကထိုးခါꩻဒါႏ NCA လိတ်ချုတ်ကိုနဝ်ꩻ လိုꩻအချင်ချင် စာနာအရေꩻတဝ်းအလောင်းဖုံႏ စာစွဉ်အချက်ဖုံႏယို အဝ်ႏပါနဝ်ꩻမး လွိုက်နာနဝ်ꩻအတွိုင်ꩻထွူ RCM ကလွဉ်ထေ့တွိုႏဗာႏနုဲင်းယိုနဝ်ꩻ ဝင်ꩻရေꩻလွေꩻထေ့တွိုႏတွိုႏနေ ကထိုးဖုဲင်းဗာႏစဲ့ꩻဖေႏတမ်းသားထျꩻလဲ့ ကွပ်ထာꩻတနာလိုꩻတဝ်း လိုꩻအစွိုꩻတစွိုꩻ ထာꩻမာꩻခြောင်ꩻဖုံႏတဲင်တွော့ꩻ ထွာလွေꩻဗာႏနုဲင်းယိုအကျောင်ꩻလဲ့ အဝ်ႏဒေါ့ꩻရိုꩻသွုပ်ခါꩻနေနဝ်ꩻသွူ။ RCM ကာꩻရဲဉ်ႏ ကခံႏဗာႏတွိုက်ꩻခꩻမုꩻယို ပါꩻမုဲင်ꩻအစွိုꩻမုဲင်ꩻမာꩻ တသေတဝ်းရိုꩻကီလဲ့ ပအိုဝ်ႏခွုမ်လက်နက်သားအစွိုꩻအချင်ချင် အဝ်ႏထင်ႏလူႏလုဲင်းချင်ငါတဝင်ꩻဖုံႏနဝ်ꩻသွူ။ ပွိုင်းဝွို့တွမ်ႏကိစ္စယိုတဲင် အွန်လိုင်းလောင်းဖုံႏနဝ်ꩻ အဝ်ႏဒေါ့ꩻရိုꩻရောင် PNLO အစွိုꩻနွို့ ဗိုလ်မှူးကျော်ထင်တွမ်ႏ အလိုꩻပေႏဖုံႏမာꩻထွူ ယိုခါ အဝ်ႏဆွမ်ႏလꩻခါꩻလဲဉ်းအကျောင်ꩻ အဝ်ႏဒေါ့ꩻရိုꩻရောင် ငဝ်းအစွိုးစွိုးအမျိုꩻမျိုꩻဖုံႏနဝ်ꩻသွူ။ ကွပ်ထွာစဲဉ်ယိုတဲင် RFA သတင်ꩻဌာနကဒေါ့ꩻရီတွမ်ႏ PNLO ဖြားတန်ခွန်ဥက္ကာနဝ်ꩻ တွိုက်ꩻခꩻမုꩻယို PDF ဖုံႏမာꩻကရိုꩻနဝ်ꩻ တထွာနွောင်ꩻတဝ်း ပအိုဝ်ႏခမ်းသားစဲ့ꩻတွမ်ႏ စဲ့ꩻမန်းစဲ့ꩻကောင်စီသီးစူခြောင်ꩻထွာနွောင်ꩻဒါႏအကျောင်ꩻ အဝ်ႏသွုံꩻသပ်ဒေါ့ꩻရိုꩻခါꩻနေနဝ်ꩻသွူ။ ကွယ်ႏတွော့ꩻ ပွိုင်းဝွို့တွမ်ႏကိစ္စယိုနဝ်ꩻ ကဒေါ့ꩻရီဖြောင်ꩻလွေꩻစံတွမ်ႏ PNO တာႏဝွန်ႏအဝ်ႏသားဖုံႏနဝ်ꩻ ကိစ္စယို တသေထွာတဝ်းအကျောင်ꩻ တမာꩻဗာႏတဝ်းအကျောင်ꩻတွမ်ႏ မိဉ်ႏမဲဉ်သေနဝ်ꩻ ရီဖြောင်ꩻလွေꩻဒျာႏ လွတ်ꩻထန်ႏရေꩻသားဖဲ့ꩻမး အဆင်ꩻအီႏပေႏလꩻအကျောင်ꩻ အဝ်ႏဒေါ့ꩻရိုꩻခါꩻနေနဝ်ꩻသွူ။ တိုက်ဆိုင်တွမ်ႏကိစ္စယိုတဲင် စဲ့ꩻမန်းစဲ့ꩻကောင်စီဖဲ့ꩻနဝ်ꩻလဲ့ တမာꩻဗာႏတဝ်းအကျောင်ꩻတွမ်ႏ ထွာစဲဉ်ဖုံႏယိုနဝ်ꩻ ထွာဒျာႏနေအနယ်ꩻကျံႏသား ထာꩻမာꩻခြောင်ꩻဒျာႏ အဝ်ႏကေႏညာဒေါ့ꩻရိုꩻခါꩻနေနဝ်ꩻလဲ့ အမျိုꩻသာꩻညီညွတ်ရေꩻ NUG နဝ်ꩻ ဝွေꩻသီးစူဆလကဝ်ႏဒါႏ PDF ဖုံႏတမာꩻဗာႏတဝ်းအကျောင်ꩻလဲ့ အဝ်ႏဒေါ့ꩻရိုꩻခါꩻနေနဝ်ꩻနေနေသွူ။ RCM သံတမန်ကာꩻရဲဉ်ႏ ကခံႏဗာႏတွိုက်ꩻခꩻမုꩻယို အမေရိကန်ခမ်းထန်ႏရေꩻဝွန်ႏတန်ဌာနသီး အဝ်ႏနန်းစိုꩻရီးငါအကျောင်ꩻ မေလာ 8 နီꩻကိုနဝ်ꩻ အဝ်ႏထေပြန်ဒေါ့ꩻရိုꩻခါꩻနေနဝ်ꩻထွူ စင်ကာပူတွမ်ႏ အင်ဒိုနီးရှားဖုံႏနဝ်ꩻလဲ့ ထွာစဲဉ်ယိုနဝ်ꩻ သကိုက်ခရာဟဝ်ငါ အဝ်ႏဒေါ့ꩻရိုꩻခါꩻနေနဝ်ꩻအကျောင်ꩻ သေထွာဗာႏနဝ်ꩻသွူ။ ကျောက်ကူထျꩻစဲ့ꩻဖြဝ်ꩻအစွိုꩻဖုံႏ ကထွာဒါႏ RCSS တွမ်ႏ SSPP စဲ့ꩻရေꩻအဝ်ႏခြေင်းလွေꩻဝင်ꩻထွူ အဝ်ႏဟွိုန်လွေꩻပါတနတ်တန်ငဝ်းသတင်ꩻ။ ဖြဝ်ꩻခမ်းအခဝ်နဝ် ရောက်စောက်ဝေင်ꩻနယ်ႏ ကျောက်ကူတွိုက်နယ်ႏအထျꩻ တဲႏထောင်ခွိုင်ယင်းဖြဝ်ꩻခမ်းကောင်စီ RCSS အစွိုꩻတွမ်ႏ ဖြဝ်ꩻခမ်းတိုꩻတက်ရေꩻပါတီ SSPP သီးအခါ စဲ့ꩻရေꩻအဝ်ႏခြေင်းလွေꩻဝင်ꩻထွူ အဝ်ႏဟွိုန်လွေꩻပါတနတ်တန်ငဝ်းဖုံႏအကျောင်ꩻ ဒေသခံသားဖုံႏ ဒေါ့ꩻနယ်ချက်အလꩻ သေထွာဗာႏနဝ်ꩻသွူ။ မေလာ 8 နီꩻ မွူးဟာခို 6 နာရီရပ်ခိန်ႏ တွမ်ႏကျောက်ကူကွာႏနီမဲင်ရပ်ကို တနတ်တန်ငဝ်းအဝ်ႏသင်လွေꩻ 6 ဆင်ရပ်အကျောင်ꩻ ဒေသခံသားတဖြာꩻ ရိုꩻနုဲင်းနဝ်ꩻသွူ။ ခွိုင်ဗာႏထို လိုꩻကအုံဒါႏလမ်းဖုံႏတဲ့ တအဝ်ႏတဝ်းအကျောင်ꩻ အစွိုꩻမုဲင်ꩻခနဝ်ꩻတဲ့ တသေတဝ်း ရမွိုးနီစွိုꩻလုမ်းအခလွေꩻအကျောင်ꩻ ဝွေꩻနဝ်ꩻဒေါ့ꩻသွုပ်နုဲင်းနဝ်ꩻသွူ။ မေလာ 7 နီꩻခိန်ႏနဝ်ꩻလဲ့ ကျောက်ကူဒုံသားနီဖြာꩻ အဝ်ႏခြံကိုကျာ ခံႏဗာႏခွုမ်စူခြိုင်းသားဖုံႏ ဆွမ်လွေꩻအကျောင်ꩻ သေထွာဗာႏနဝ်ꩻသွူ။ အစွိုꩻမုဲင်ꩻဆွမ်လွေꩻနဝ်ꩻတဲ့ တသေတဝ်းလဲ့ ဝွေꩻသီးနီဖြာꩻနဝ်ꩻ ဒါႏဖြဝ်ꩻတွော့ꩻ လွေꩻလွဉ်ချောင်းတဆင်မွိုင်ရိုꩻနဝ်ꩻတွော့ꩻ ဟဲ့လွေꩻထွူ ဗာႏယိုခါ ဖျော်သိင်ꩻချာတဝ်းဒွိုန်းအကျောင်ꩻ သေထွာဗာႏနဝ်ꩻသွူ။ ကွပ်တနတ်တန်ငဝ်းဖုံႏသင်တဲင် မေလာ 9 နီꩻ ဆေꩻကျောက်ကူနဝ်ꩻ လိုꩻဖုံႏတလွဉ်ဗွိုန်တဝ်းဆေꩻနဝ်ꩻသွူ။ စဲ့ꩻဖြဝ်ꩻစွိုꩻကထွာဒါႏ RCSS တွမ်ႏ SSPP သီးယို တဲႏမတ်လာခိန်ႏ ဖြဝ်ꩻခမ်းအခဝ်နဝ် လုဲင်းဆာဟဲ့ ရဲခါ ကွန်ဟိန်းတွမ်ႏ မွိုင်နောင်ဝေင်ꩻနယ်ႏဖုံႏအကို ထွာလွေꩻချာယင်းတွိုက်ပွယ်ꩻဖုံႏအကျောင်ꩻ သေထွာဗာႏနဝ်ꩻသွူ။ စဲ့ꩻမန်းစဲ့ꩻကောင်စီအလောင်း ခမ်းအဒါႏဒဝ်ဖုံႏ တွိုႏတွိုႏခြောင်ခြောင် ယံကထူႏရေꩻဖေႏသွော့အကျောင်ꩻ CRPH ကွီလွေꩻသတင်ꩻ။ မန်းခမ်းကို စဲ့ꩻမန်းစဲ့ꩻကောင်စီကလွဉ်ကာႏဒါႏ စဲ့ꩻရာဇဝတ်မုꩻဖုံႏယို အမွိုင်သွတ်ꩻယံကအွဉ်ႏဆွိုးချာတာႏ ကုလသမဂ္ဂ အာဆီယံ တွမ်ႏ ခမ်းအဒါႏဒဝ်ဖုံႏ တွိုႏတွိုႏခြောင်ခြောင် ယံကထူႏရေꩻဖေႏနွောင်ꩻအတာႏ ကအဝ်ႏနိုꩻဆောခါꩻဒါႏ ဆုံꩻဖျတ်ချက်ကို မေလာ 8 နီꩻကို ကမာꩻလွေꩻဒါႏ ခမ်းပေါင်ႏဗူႏနမ်းခြောင်တန်အထူꩻအစည်းအဝေးကိုနဝ်ꩻ ချာမတ်အွဉ်ႏထွော့သေခါꩻလဲဉ်းအကျောင်ꩻ ခမ်းပေါင်ႏဗူႏလွှတ်တော်နမ်းခြောင်တန်ကော်မတီ CRPH နဝ်ꩻ ထေပြန်ခါꩻနုဲင်းနဝ်ꩻအကျောင်ꩻ သေထွာဗာႏနဝ်ꩻသွူ။ ခမ်းသားထံꩻသာꩻဖုံႏအလောင်း နေတွမ်ႏတလီလောင်းတွိုက်ခꩻမုꩻဖုံႏတဲ့အပါ စဲ့ꩻမန်းစဲ့ꩻကောင်စီကအဝ်ႏလွဉ်ကာႏဒါႏ စဲ့ꩻရာဇဝတ်မုꩻဖုံႏတွမ်ႏ လိုꩻမျိုꩻနွယ်ႏစုဖုံႏအလောင်း ကအဝ်ႏလွဉ်ကာႏဒါႏ ရာဇဝတ်မုꩻဖုံႏယို အမွိုင်သွတ်ꩻယံကအွဉ်ႏသွတ်ꩻသဝ်ထိုꩻအီႏအတာႏ အွဉ်ႏထွော့လွေꩻဗာႏနုဲင်းယိုအကျောင်ꩻ အစည်းအဝေးဆုံꩻဖျတ်ချက်အလꩻ အဝ်ႏပါလွဉ်နုဲင်းနဝ်ꩻသွူ။ စကဲင်းတွိုင်ꩻ ကမ်းဘလူဝေင်ꩻနယ်ႏ ပသီႏစီဒုံ၊ ဒီပဲယင်းဝေင်ꩻနယ်ႏ လက်ယက်ကုန်းဒုံတွမ်ႏ ခင်ခမ်းနယ်ႏ အနမ်းပါဒုံကိုဖုံႏတွမ်ႏ တလီလောင်းတွိုက်ခꩻ ကလဲ့ခိုမာꩻသီထိုꩻဒါႏမုꩻဖုံးအပါ စောက်ꩻတနျာႏခမ်းနယ်ႏ ဖရူဆိုဝေင်ꩻနယ်ႏ မိုဆိုဒုံထျꩻ ကလဲ့ခိုမာꩻသီထိုꩻဒါႏမုꩻဖုံးယိုနဝ်ꩻ စဲ့ꩻမန်းစဲ့ꩻကောင်စီကလန်ကာႏဒါႏ ရာဇဝတ်မုꩻဖုံးယိုအကို ထွာအဟိုင်းသွတ်ꩻအကျောင်ꩻ အဝ်ႏဒေါ့ꩻရိုꩻခါꩻနုဲင်းနဝ်ꩻသွူ။ တဲစဲ့ꩻမန်းစဲ့ꩻကောင်စီ ကသိမ်ꩻထူႏခမ်းထီအာဏာ 2 နေင်ႏလွိုအတွင် လမ်းအဗာႏပေါင်ꩻခြွဉ်း 70000 လွိုယို ခံႏဗာႏလဲ့ဗုံလွေꩻတွမ်ႏမေႏဖုံးထွူ သက်အရွယ်ကတန်ဒါႏ လိုꩻဖြားဖုံးတွမ်ႏ စူခင်အင်္ဂါလက္ခဏာ ကချို့ယွင်ꩻသားဖုံးယို ခံႏဗာႏမာꩻသီထိုꩻဗာႏခြေင်ထာꩻအတွိုင်ꩻ လိုꩻကစွဉ်ခွါလမ်းပါꩻ ကထိုꩻဖုဲင်းဗာႏစဲ့ꩻဖေႏစဲ့ꩻတမ်ႏသားနဝ်ꩻလဲ့ အဝ်ႏလွဉ်လဲဉ်း 1.76 သန်းလွိုအကျောင်ꩻ သေထွာဗာႏနဝ်ꩻသွူ။ နုဲင်းယိုအတွိုင်ꩻ စဲ့ꩻမန်းစဲ့ꩻကောင်စီသီး တင်ႏတင်ႏဆျာဆျာ ကအဝ်ႏလွဉ်ကာႏဒါႏ စဲ့ꩻရာဇဝတ်မုꩻယို တရားဥပဒေအလꩻ ကွပ်စွဉ်ထူႏရေꩻဆောင်ႏရွက်မုꩻတဝ်းတဝ်းတဲင် ကွပ်လွဉ်ကာႏပဲ့တမ်ႏခွင်ꩻ အဝ်ႏတခြင်ငါမꩻ ထွာဗာႏနုဲင်းယိုအကျောင်ꩻ အဝ်ႏဒေါ့ꩻရိုꩻဖော်ထန်ႏခါꩻပါနုဲင်းနဝ်ꩻသွူ။ ကွပ်နဝ်ꩻမꩻ စဲ့ꩻမန်းစဲ့ꩻကောင်စီအထျꩻ ထကွင်ꩻသုင်ꩻနမ်းမန်ꩻဖုံးတွမ်ႏ စဲ့ꩻလက်နက်ခြိုင်းခြိုဖုံးအပါ ဒင်ႏသွင်ꩻစာဖေႏမုꩻဖုံးယို ယံကမာꩻထဲင်းမွိုန်းဒွုမ်အတာႏဖုံးတွမ်ႏ စဲ့ꩻမန်းစဲ့ꩻကောင်စီကလန်ကာႏဒါႏ ရာဇဝတ်မုꩻဖုံးယို ခမ်းအဒါႏဒါႏ ရာဇဝတ်မုꩻခုံးရုံးအလောင်းတွမ်ႏ အခမ်းခမ်းဆဲင်ႏရာꩻ တရားရုံးဖုံးယို ဖေႏကစီႏရင်ႏနွောင်ꩻတရားရေꩻအတာႏနဝ်ꩻ ခမ်းအဒါႏဒါႏဖုံး ပူပေါင်ꩻဆောင်ႏရွက်ဖေႏအတာႏ အချက်ဖုံးအပါ ကွီခွင်ꩻနိုꩻဆော်ခါꩻအချက် 13 ချက်ဖုံးယို ဆုံꩻဖျတ်အွဉ်ႏထွော့လွေꩻဗာႏအတိန်ႏနုဲင်းနဝ်ꩻသွူ။ နုဲင်းယိုခါ ကအွဉ်ႏထွော့နွောင်ꩻဒါႏ ဆုံꩻဖျတ်ချက်အတိန်ႏဖုံးနဝ်ꩻ မန်းခမ်းအတာႏ အာဏာရှင်ယံကထိုꩻမယအတာႏတွမ်ႏ ဖက်ဒရယ်ဒီမိုကရေစီ တဲႏထောင်နွောင်ꩻချာရေꩻ အဝ်ႏကျိုꩻဆောင်ႏမုꩻယို ခမ်းအဒါႏဒါႏအထျꩻ ဖြောင်ꩻဒေါင်ꩻမုꩻအကူအငီႏဖုံး ဖေႏကလꩻနွောင်ꩻအတာႏ သံတမန်ရေꩻရာႏနယ်ႏအလꩻ အဝ်ႏကျိုꩻဆောင်ႏဒျာႏအကျောင်ꩻ ခမ်းပေါင်ꩻဗူႏလွှတ်တော် နမ်းခြောင်ꩻတန်ကော်မတီ CRPH ထေꩻပြန်ချာလꩻ သေထွာဗာႏနုဲင်းနဝ်ꩻသွူ။ အောင်ပန်းကိုကုန်ခမ်းဖုံးနဝ်ꩻ အိမ်အထဲင်တန်တစွဲ တွိုႏလွေꩻ 4000၊ ပခေါ်ထူႏတာတစွဲ 40001စွဲ၊ ပခေါ်ထူႏနီတစွဲ 40006စွဲ၊ ပခေါ်ထူႏသွံတစွဲ 40009စွဲ၊ ပခေါ်ထူႏလစ်ꩻတစွဲ 5005စွဲ၊ ပခေါ်ထူႏငတ်ꩻတစွဲ 5007စွဲ၊ ပခေါ်ထူႏလွဉ်တစွဲ 6000၊ ပခေါ်အဝ်ႏခဲခမ်းလွဉ်တစွဲ 8001စွဲ၊ နွေဒီမဲ့တနျာ အဒီဖြို S1 တစွဲ 2000၊ နွေဒီ A1 တစွဲ 1005စွဲ၊ နွေဒီ OK တစွဲ 1007စွဲ၊ နွေဒီကော်လီတစွဲ ကိုးစွဲ၊ ဖက်စီခဲအလွိုင်တန်တလွိုင် 1005စွဲ၊ ဗာႏရိင်ႏယဟန်ႏသားဟဲ့ꩻဗာႏခံတစွဲ 7000၊ 6000၊ 5000 အရာႏကွာလွေꩻအတွိုင်ꩻ အခန်လဲ့ အဝ်ႏကွာလွေꩻအစာစာနဝ်ꩻသွူ။ ခဲန်တသိဉ်တစွဲ 4000၊ ဗာႏသင်သားတစွဲ 2005စွဲ၊ ကရက်ဒီတစွဲ 1007စွဲ၊ ဗာႏဒဲင်နာခူတဗူး သူစွဲ၊ ပဟာတလွိုင် တကုမ်ပိုင်ဟာခန်၊ ဖွာပေတလွိုင် သွံစွဲ၊ တတိုရာတစွဲ 2003စွဲ၊ ဟန်တရက်ယဟန်ႏသားဟဲ့ꩻဖက်နမ်းတလွိုင် လစ်ꩻစွဲ၊ ဗေႏသွီဒေါ့ꩻစအခြေသွတ်ꩻဖြေနွောင်ꩻ 1000 တာႏ၊ ဟန်လွူးဘွာတစွဲ 1003စွဲ၊ ဟန်နွန်းတစွဲ 1000၊ ခဲန်ဘိုတစွဲ 1008စွဲ၊ ဟန်လွူးကောက်တတိုင် 1000၊ ခုံချာတရန်းအဖြုံဖြိုတစွဲ 805၊ ခုံချာတရန်းအဖြုံတလောင်တစွဲ 8စွဲ၊ ခုံချာမင်းတစွဲ 8စွဲ၊ ခုံချာမိုတစွဲ 8စွဲ စတဲင်အခန်ဖုံး အဝ်ႏလွေꩻနုဲင်းနဝ်ꩻဖုံးသွူ။ တောင်စေယိုဖုံးနဝ်ꩻ အဝ်ႏပွယ်ꩻယုံကို ကအဝ်ႏစလွေꩻဒါႏ အခန်ဖုံးဒျာႏနဝ်ꩻသွူ။ လိုပ်ꩻသားလွဉ်စအခန် မွေးတဝ်းနဝ်ꩻသွူ။ ဗိုင်ဖေႏနာ ဗိုင်ဖေႏမဲမီဒီယာ ယမ်ထိုꩻတသင်ဗာႏပိုခွိုနီနာအတာႏ ဗိုင်ဖေႏမဲ ဗိုင်ဖေႏနာ နီတာ ဗိုင်ဖေႏနာ ဗိုင်ဖေႏမဲမီဒီယာ ယမ်ထိုꩻတက်ဗာႏပိုဖွာနီနာအတာႏ။ ယိုတလဲ နီသွဉ်းသီး အီႏဒေါ့ꩻနယ်ဖေႏပါယင်း ရွဉ်ဖြိုင်ႏကဏ္ဍတဲင် နီသွဉ်းသီးကအီႏဒေါ့ꩻနယ်ဒါႏ ရွဉ်ဖြိုင်ႏမိဉ်ꩻနဝ်ꩻ လိက်လုဲင်ꩻနဝ်ꩻ လိုꩻမျိုꩻသွီးသက်နီꩻနုဲင်းနဝ်ꩻသွူ။ ရွဉ်ဖြိုင်ႏယိုတပုဒ်နဝ်ꩻ နီသွဉ်းသီးတဲမ်းဖြိုင်ႏဗာႏဖိုလဲဉ်း ခမ်းသားငဝ်းလိက်သေသင် အမုဲင် 7 အစဉ်ႏ 83 ကိုနဝ်ꩻသွူ။ ကမ္ဘာႏလောင်းတန်ကိုနဝ်ꩻ လိုꩻမျိုꩻပေါင်ꩻစွုမ်ႏ ခမ်းပေါင်ꩻစွုမ်ႏ နွောင်ꩻဟံႏပေါင်ꩻစွုမ်ႏ အဝ်ႏအုံဒင်ႏငီသော့လိုဝွင်ꩻရိုꩻကီလဲ့ တရက်ချာတဝ်းလိုꩻမျိုꩻ တထိင်သိမ်ꩻချာတဝ်းလိက်လုဲင်ꩻ ယဉ်ငဲယိုယာႏ တရဲရဲဖောက်တဝ်း ခမ်းထီနွောင်ꩻဟံႏသားနဝ်ꩻ ခင်ႏလမ်းအုံယို တတီႏမဲတဝ်း သမဲင်လိက်မဲငါလဲ့ ပုင်ႏသီတဲန်တဝ်းနဝ်ꩻ သရက်စွိုးခွိုꩻ သရက်လိုꩻမျိုꩻ ကအဝ်ႏသားသူ အခိန်ႏတန်ဖိုꩻ ခင်ႏလမ်းခန်ငိုနဝ်ꩻ အသေထွာသွတ်ꩻနဝ်ꩻသွူ။ ရက်ချာလိုꩻမျိုꩻ ရက်ချာစွိုးခွိုꩻ ရက်ချာခမ်းထီ ရက်ချာလိက်လုဲင်ꩻ ယဉ်ငဲယိုနဝ်ꩻ တရျားတင်းသွုံꩻအခွင်ꩻရေꩻ အဝ်ႏလဗွေဒျာႏရင်ꩻနဝ်ꩻသွူ။ ရက်စွိုးခွိုꩻ ရက်လိုꩻမျိုꩻတွော့ꩻ ဝင်ꩻကအီႏလွဉ်တွဲတမ်ႏစွဉ်ႏနဝ်ꩻ ဥပဒေတအဝ်ႏဗာႏတဝ်းရင်ꩻရင်ꩻ ဥပဒေနဝ်ꩻ ထွဉ်ထိင်သိမ်ꩻ ထွဉ်ထိင်တီ ထွဉ်ရဲရဲနေးထဲင်းနဝ်ꩻမွေးဟွေး ခွိုꩻရက်ပအိုဝ်ႏပိုလီစွုမ်ႏဖြာꩻဖုံႏဟွေး နီယိုကအဝ်ႏအုံဒ နီယိုအဝ်ႏအုံသော့သွူနီပအိုဝ်ႏဟံးကရိုꩻလဲ့ နီယိုအဝ်ႏအုံသော့သွူနီပအိုဝ်ႏခမ်းထီကိုကရိုꩻလဲ့ နီယိုအဝ်ႏအံႏသွူနီပအိုဝ်ႏဒဲဉ်ဟန်ကရိုꩻလဲ့ နီယိုအဝ်ႏအွꩻသွူနီပအိုဝ်ႏထီကရိုꩻလဲ့ နီယိုအဝ်ႏသဲင်ထွာလဲဉ်းသွူရင် ပအိုဝ်ႏပိုလီသွီးယားဒျာႏရင်ကရိုꩻကီလဲ့ ခွေသီးနီနာꩻ ပအိုဝ်ႏပိုလီကားကအဝ်ႏဖုံႏနဝ်ꩻ မိဉ်ႏတခါႏလဲဉ်းသေခွိုန်ꩻချာနွောင်ꩻတဝ်းဒွိုန်း လိုꩻမျိုꩻကေꩻဇူꩻ စွိုးခွိုꩻကေꩻဇူꩻ ခမ်းထီကေꩻဇူꩻ လိတ်လုဲင်ꩻကေꩻဇူꩻ ဘာသာသာသနာရေꩻကေꩻဇူꩻဖုံႏ မွိုးဖါသွီးယားကေꩻဇူꩻဖုံႏနဝ်ꩻ နီဖုံႏယို သဲင်ထွာပအိုဝ်ႏပိုလီတဖြာꩻနဝ်ꩻ ရမွော့တန်ဖိုꩻတအဝ်ႏတဝ်းလိုꩻတဖြာꩻဒျာႏနဝ်ꩻ နီနမ်းတွမ်ႏနီနမ်း ရီချာဗာႏဖိုလဲဉ်းခွိုင်ꩻမုဲင်လဲင်ဟောင်း အဝ်ႏထွာလဲဉ်းဒျာႏရင် ပအိုဝ်ႏပိုလီတဖြာꩻလဲ့ နီပအိုဝ်ႏလိတ်ယို အီႏလွေꩻသုင်ꩻထူႏကဲခင်ႏလမ်းအမုဲင် နီပအိုဝ်ႏယို အီႏမအီႏလဲကဲတမုဲင် နီပအိုဝ်ႏအကွန်အကငဝ်းငွါထုံꩻစံႏယိုယာႏ ယဉ်ငဲဖုံႏယို ဖဲထွားတဝ်း တရေꩻတဝ်း မအီႏကဲတမုဲင်ဟောင်း ထွာသွူပအိုဝ်ႏပိုလီတဖြာꩻတဲ့ ကအဝ်ႏကဲရဲꩻသဲ့သွမ်ꩻ ထီဖွီထင်ပေထင်ပေါ် တအွဉ်ႏတဝ်းတန်ဖိုꩻသားနဝ်ꩻ ရလွိုင်အာမွေးစွဉ် ပအိုဝ်ႏဝေင်ꩻတန်ဒုံတန်ကိုနဝ်ꩻ ရယိင်းဟါဟဲလွိုဒျာႏရင်နဝ်ꩻသွူ။ ဩသဲင်ကွတ်ထွာသွူရင် ပအိုဝ်ႏပိုလီ ပအိုဝ်ႏသွီးယားစဲ့စဲ့ဒျာႏရင်လဲ့ သꩻသမ်းအဝ်ႏကွတ်တသဉ်စော့ဒျာႏ လိုꩻမျိုꩻလင်သွီး အဝ်ႏဟွိုန်ယမ် အဝ်ႏဟွိုန်အာရ အဝ်ႏဟွိုန်တွိုႏသꩻ အဝ်ႏသꩻဝင်ႏစာတေားဒျာႏ လိုꩻမျိုꩻလင်အထုံꩻစံႏဓလိတ်ယိုယာႏနဝ်ꩻ ပအိုဝ်ႏပိုလီခေတ်တသာဟန်သနီယို ယူႏလွဉ်ဖေႏတအိုင်ဖြောင်ꩻလꩻတဝ်းဒွုမ်ရင်နဝ်ꩻသွူ။ ခွေယို ပအိုဝ်ႏပိုလီ ပအိုဝ်ႏသွီးယားဒျာႏရင်က ရက်ချာဗာႏခွိုꩻမျိုꩻ ထိန်ꩻသိမ်ꩻချာဗာႏစွိုးခွိုꩻသွီးသက် အင်္ဂါႏခြိုင်းခြိုနဝ်ꩻ တာဝန်ႏသမဲင်ꩻငဝ်းထုန်ႏအဝ်ႏမွော့ဟွေး နေတန်ကသွီးဒေါ့ခွိုန်ꩻငဝ်းယို တဖွိုန်တလွိုန်း တသွိုးဝေါက်ခရီသင်ဗာႏရင်နဝ်ꩻသွူ။ ထွာလဲဉ်းသွူရင် ပအိုဝ်ႏပိုလီက ကွန်ကခွမ်လာပအိုဝ်ႏနဝ်ꩻ ရီခွင်ႏဗာႏနေကဝင်ꩻနဝ်ꩻ အမျိုꩻတမွေးတဝ်း အီႏသွဉ်လိတ်ပအိုဝ်ႏနဝ်ꩻ ကွီခွင်ႏဗာႏဒွိုန်းကအစိုႏရနဲင်ႏငံႏတောႏနဝ်ꩻ အခြောင်ꩻတမွေးတဝ်း နီပစိုႏနီအွိုႏကဲချာဒျာႏနဝ်ꩻ ဒေါ့ဟွိုန်ဗာႏနေက လိုꩻအသောင်အရင်နဝ်ꩻ အနယ်တမွေးတဝ်းနေနေ နီထိန်ꩻသိမ်ꩻချာဒျာႏ နီယဉ်ငဲထုံꩻစံႏယိုယာႏနဝ်ꩻ ဒင်ႏဗာႏဒွိုန်းကသျောက်လွာနဝ်ꩻ အမဲဉ်တရာꩻတထွာနွောင်ꩻတဝ်းနဝ်ꩻသွူ။ နဝ်ꩻတွော့ꩻနေတွမ်ႏမဲ့ဖြုံႏ သꩻရက်ခွိုꩻ ထွားငဲင်ႏစဲင်စဲင် ငဲင်ႏစက်စက်စံ ခွိုꩻပအိုဝ်ႏပေသီးခေတ်ယိုခါမွိုင် သꩻထတ်အဝ်ႏနုဲင်းမုဲင် သွဉ်းသꩻရာအသွီးထီအဝ်ႏနုဲင်းမုဲင် သꩻရက်ချာလိုꩻမျိုꩻအလောင်း အာတလာတခွိုင်ႏမုဲင် သꩻဟွိုန်ရက်ချာဒျာႏ နီထုံꩻစံႏယိုယာႏတခွိုင်ႏမုဲင် နီပအိုဝ်ႏလိတ်လုဲင်ꩻ နီပအိုဝ်ႏယဉ်ငဲအထီအသွီး ဖေႏကထွူနဝ်ꩻ အဝ်ႏထိန်ꩻသိမ်ꩻ အဝ်ႏပန်းတသင်ထိုထင်ဖေႏနုဲင်းမုဲင် လဲႏထုံးဆုဲင်ꩻအွိုင် ဖွိုတ်ထွားဗွောင်လွေꩻ အသꩻရာတခါသောတလိုႏတဝ်းနဝ်ꩻသွူ။ အွော့ထွားလွေꩻဗော့ ထာꩻသေအဝ်ႏလိတ်ကိုဒါႏ ထာꩻလိင်ႏမာꩻအဝ်ႏလိတ်ကိုလွဉ် ငဝ်းနယ်ထွန်တန်ယို လိတ်သွဉ်ကျောင်ꩻပေါပေ့ꩻသွူနဝ်ꩻ နီစွိုးခွိုꩻဒုံဆောင်ႏတရပ်လုမ်း အဝ်ႏကျောင်ꩻဝေင်ꩻတမာꩻနိုꩻဆော့ငဝ်းနယ်ထွန် အခိန်ႏဖျော်တွိုႏသွဉ်လွေꩻလိတ်ပအိုဝ်ႏနုဲင်းနဝ်ꩻသွူ။ ကတမာꩻသား ကနိုꩻဆော့သား ကဒေါ့ဖြဝ်းသား အဖြောင်းမိဉ်ႏပတဲင်ဒါႏနုဲင်းအော်လန်နဝ်ꩻ ပတဲင်ညါထိုလဲဉ်းနဝ်ꩻသွူ။ ဗွိုန်ပီထိုလဲဉ်း မန်းကဟဲဒါႏစွဲပါသောင်းတီး ပါလွေꩻဒုံးတိင်းပနာအနာထျꩻအတွိုင် ပအိုဝ်ႏပိုလီသꩻထတ်နဝ်ꩻ ထွာထိုလဲဉ်းဒျာႏသဲင်တနိုဟောင်း နီပအိုဝ်ႏလိတ်လုဲင်ꩻဥယျာဉ်ခြံတန်ကို ကမုံ ကစီ ကတိုင်ကရာ ကထုတ်ဒွီထန်လွဉ်ဒါႏထီဖုံႏယိုအလွီးဟောမ်အိုင် အဝ်ႏနွုမ်နွိုးအရသာႏအွီအွီ ခွခွစုံစုံဒျာႏရိုꩻကီလဲ့ ပွိုးတမုဲင်ပအိုဝ်ႏပိုလီတဒဲ့ထူႏအံႏတဝ်း တကင်နွုမ်တဝ်း တဗွိုန်တွိုင်အွꩻတဝ်းနဝ်ꩻ ယူယူလဲ့ တအိုင်ဖြောင်ꩻလꩻတဝ်းနဝ်ꩻသွူ။ ခွိုꩻပအိုဝ်ႏပျိင်ꩻစေႏထွေလောင်းကီသူ သမဲင်ꩻဖေႏတာဝန်ႏပုင်တာနဝ်ꩻ အဝ်ႏဒင်ႏသဲင်တဝ်းဒွုမ်ဒျာႏရင်ဟောင်း ကွဲးတွော့ꩻအဝ်ႏသေဒျာႏလဲ့ စစၢၢ်ထေင်းထံႏတဝ်း ထွားလွိုမိုမိုဒျာႏဟောင်း တာဝန်ႏကရိုꩻဒါႏအဓိပ္ပါယ်နဝ်ꩻ ဖွင်လွေꩻတလꩻတဝ်းဒျာႏဟောင်း ကွဲးယူယူကတူႏလဲင်ချာ တသေနာႏလꩻတဝ်းဒွုမ် ခွိုꩻပအိုဝ်ႏပိုလီသီးယိုခါ အသွဉ်းသꩻရာ အလွေꩻအသဲင်နဝ်ꩻသွူ။ ထွာလဲဉ်းပအိုဝ်ႏပိုလီက နေတန်ဒါႏချာဗာႏလိတ်ပအိုဝ်ႏ အွဉ်ႏတန်ဖိုꩻချာဗာႏနီပအိုဝ်ႏလိတ် နီလိတ်ပအိုဝ်ႏအထီအသွီးဖေႏကဗွေနဝ်ꩻ နီစွဲပန်းတသင်လွေꩻဗာႏ နီလိတ်ပအိုဝ်ႏဖေႏကစတ်လီသော့စွဉ် ကမ်ႏဖါလောင်းကီနဝ်ꩻ ကျမ်းစဲဖြေလီလွေꩻဗာႏ နီလိတ်ပအိုဝ်ႏဖေႏကထိုမာဗာႏမွိုန်း ဖေႏကအဝ်ႏတဉ်ႏခွင်လွေꩻစွူစွူနဝ်ꩻ ထိန်ꩻသိမ်ꩻဗာႏနဝ်ꩻ ခွိုꩻပအိုဝ်ႏပိုလီခေတ်တသာဖုံႏဟွေး ယူလသေချာဗဲင်တဝ်းရင်ဒွုမ် တစိစိနဲ လိုꩻမျိုꩻတမျိုꩻအသွီးသက် အတသာဖြွီ အသမဲင်ꩻ အရာဇဝင်တန်ယို ထိန်ꩻသိမ်ꩻတဲမ်းမုဲင်သေခါဗာႏတွမ်ႏ လိတ်ကမ်ႏပယ်လိတ်မဲငါသူမ အီႏတဉ်ႏခွင်လ အီႏမွန်ဗန်လ သက်သေအီႏထွာနွောင်ꩻလ နီပအိုဝ်ႏပိုလီဖုံႏ ရအတသေထွာတဝ်းဒွိုန်းဝင်နဝ်ꩻသွူ။ အခိန်ႏကရိုꩻယို တဖေႏလွိုတဝ်းပါမုဲင်မုဲင် တထွားလွိုဒါႏတဝ်းလိုꩻမျိုꩻတမုဲင်မုဲင် အတသညင်ဒါႏတဝ်းလိုꩻသီးကရိုꩻနဝ်ꩻ အဝ်ႏလိုꩻသေနာႏထွာငါလဲဉ်းဝင်ဖုံႏနဝ်ꩻသွူ။ လိုꩻမျိုꩻတမျိုꩻယို တရေꩻတင်ႏတဲဒျာႏတွမ်ႏလိတ်လုဲင်ꩻ တရေꩻဖဲထွားဒျာႏတွမ်ႏအခြိုင်းအကွန်အက ဖဲငဲင်ဒျာႏတွမ်ႏအယိုအယာႏကရိုꩻနဝ်ꩻ လိုꩻအသောင်ရင်သားကထွားသူ အဝ်ႏစွုမ်ႏသနေဒျာႏက နီလိုꩻမျိုꩻတွမ်ႏနီလိုꩻမျိုꩻ ကထိန်ꩻသိမ်ꩻခြိုင်းကွန်က သွဉ်ထူႏချာဗာႏလိုꩻမျိုꩻခြိုင်းခြိုအင်္ဂါလက္ခဏာဖုံႏယို အဝ်ႏလိုꩻဟွိုန်စွုမ်ႏသွိုလွိုပိုထဲင်းက လိုꩻအသောင်ရင် လစ်ငတ်ပုန်နဝ်ꩻမ အီႏထဲမဲန်နဝ်ꩻသွူ။ သွဉ်ထူႏဗာႏ ကရီခရီ ကဆုဲင်ခဆုဲင်င ဧလျာထေင်းခွန်းမုဲင်ငါ မုဲင်နီဖြုံႏစစွဉ် ဗီး 33 ဖြုံႏတဲင် ဗီးခြိုင်းခြိုဖုံႏယို အာရောင်းအာရ မိဉ်ႏခြီခြဝ်ဗာႏနဝ်ꩻ အရသာယံကဲထဲင်းထော့ယာချာယာနဝ်ꩻမ တဉ်ႏခွင်လနဝ်ꩻသွူ။ က က ကာ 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 စစွဉ်လိတ်မွူးတွယ်ဖုံႏ သွိုသွိုငီငီ မိဉ်ႏခြီခြဝ်နုဲင်းနုဲင်းဝင်က အီႏတလွိုန်းဝေါက်သင် သင်လွေꩻတခွိုင်ႏမုဲင် ပအိုဝ်ႏဗိုလ်လီသီးအတာႏ အဝ်ႏလိုႏစွုမ်ႏသွိုးဒါႏ အဝ်ႏလိုႏအွဉ်ႏတန်ဖိုဒါႏ လိက်လုဲင်ꩻကရိုꩻနဝ်ꩻ လိုꩻမျိုꩻတမျိုꩻအတာႏ ဗက်ထွော့ဖေႏလွေꩻ အခန်ငိုꩻတလꩻနွောင်ꩻတဝ်း အနဲခသဲင်ꩻခံႏရတနာ ခြုံးတန်ဒျာႏနဝ်ꩻဟွေး။ ပွိုးစွဉ်ႏနီခွိုꩻ ပအိုဝ်ႏဗိုလ်လီသီး တရက်ချာတဝ်းလိက်ပအိုဝ်ႏ တဖေႏအာချာတဝ်းလိက်ပအိုဝ်ႏ တအွဉ်ႏတန်ဖိုတဝ်းလိက်ပအိုဝ်ႏ တပင်ထိုတဝ်း တမာꩻတသင်ဒါႏတဝ်းနီလိက်ပအိုဝ်ႏတဲင် နီပအိုဝ်ႏပညာႏအဆင်အရန် ကထဲ့ဖွိုးဗာႏနဝ်ꩻတဲ့ တထူႏဆန်ႏခေါငါတဝ်းရင်ꩻနဝ်ꩻသွူ။ မိဉ်ႏအဝ်ႏလွေꩻထောင်ကာႏစွူစွူဗော့ အနယ်ꩻကြားယိုတဲ့တဲ့ နီလိက်ပအိုဝ်ႏအလွီးဟောမ်အိုင်တန်ယို အနွုမ်ꩻသူဝေါင်းကိုင်ဗာႏအရန် တွိုႏလွေꩻတဝ်းလဲ့ တရူႏသင်တဝ်းနဝ်ꩻသွူ။ ပညာႏရေꩻ လိုꩻမျိုꩻရေꩻ စွိုးခွိုꩻရေꩻ လိက်လုဲင်ꩻရေꩻ ယေးငဲရေꩻ ဘာႏသာႏရေꩻ ခွိုင်းတဲင်အရေꩻတန်ဖုံႏယို တအွဉ်ႏတန်ဖိုထွာတဝ်း ဝွေꩻသီးဟန်ႏသက်ဖုံႏ ခွိုꩻပအိုဝ်ႏပေႏခေတ်တန်ဟန်ႏသနီꩻဖုံႏဟွေး မိဉ်ႏလွိုက်လွဉ်ငါခေတ်တန်နဝ်ꩻ မိဉ်ႏတွိုႏတနီꩻနီꩻတခိန်ႏခိန်ႏကိုသူ ခေတ်ကိုင်ယမ်းတပြတပြာဒါႏ နီကတူနဝ်ꩻ နီပအိုဝ်ႏခွိုꩻဗိုလ်လီသီးကားကအဝ်ႏ အဝ်ႏလိုႏသေနန်းယူႏလချာငါခန်း နမ်းပငါပရာဖုံႏအကျောင်ꩻ ခွန်မျတ်ခမ်း ခြံနောင်တရား။ ဗွေႏဖေႏနာ ဗွေႏဖေႏမဲမီဒီယာ ယမ်းထိုꩻတသင်ဗာႏ ပအိုဝ်ႏခွိုꩻနီနာအတာႏ ဗွေႏဖေႏမဲ ဗွေႏဖေႏနာ နီတာ ဗွေႏဖေႏနာ ဗွေႏဖေႏမဲမီဒီယာ ယမ်းထိုꩻတက်ဗာႏ ပအိုဝ်ႏဖွာနီနာအတာႏ။ ဖွေးမွိုးဖါသီး ကသေထွိုက်သင်ဒါႏသတင်ꩻဖုံႏယို စွုမ်ႏနီꩻ နီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏယို နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကြံဉာဏ်တရိုꩻတဝ်း မိဉ်ႏမဲဉ်ဖေႏသတင်ꩻဖုံႏတရိုꩻတဝ်း ဖေႏပသာလွဉ်နွောင်ꩻဒျာႏ ခမ်းသားငဝ်းပေ့ချ်ကိုနဝ်ꩻသွူ။ ထွူတကာႏတဝ်း ဖေႏပသာလွဉ်နွောင်ꩻပါဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏသွူဩ။ ကေꩻဇူꩻတင်ႏငါႏသွူဩ။ မဲယိုကခေဗာႏ ကရီခါခွေတွမ်ႏနာ ဝွင်ကတိတ်ညါတစူသက်လိုꩻယို နီခမ်းချာ ကေမဲပေနာ ပအိုဝ်ႏဖုံႏတအုံတအာ ခမ်းကူခမ်းနာ ဟဝ်ကိုင်ခရာ သေထွာလိုꩻတဝ်း ခမ်းသားခွေတွမ်ႏနာ။